这一碗肉比较少不了了。 嗯。哇，这个。嗯。那这能多少两万四？淡淡的，是那个鸡蛋吗？这个。这能多少？涨了。
ရှိနေတယ်ဟောတက္ကသိုလ်ဩတက္ကသိုလ်ပိုင်းလို့ရပတိတော်ရပါရင်ဘုလိုမလို့ဒီကရပတိတော်ပါကြီးရပတိတော်ရပါရင်ဝိရိဇ需要啊，嗯。嗯